ນັ່ງລົດມານີ້ 7 ຊົ່ວໂມງນະ ບໍ່ຂໍຍົນເພິ່ນເດ້. ນັ່ງລົດມາດ້ວຍຄວາມລຳບາກນະ ລຳບາກຢູ່ ແຕ່ກະຕັ້ງໃຈເພື່ອຢາກເຫັນໜ້າງານອີ່ຫຼີວ່າ ໜ້າງານມັນພ້ອມໃຊ້ບໍ່ ພ້ອມທີ່ຈະລົງມືບໍ່ ແລ້ວກະເໜືອສິ່ງອື່ນໃດກະມາລົມເລື່ອງພະນຳ ມາເວົ້າເລື່ອງພະນຳ ຕຽມການທີ່ຈະເອົາພະມາຖວາຍ ເຮັດທຸກຢ່າງໃຫ້ມັນຖືກຕ້ອງ. ໂດຍ ກະຊິປະມານນັ້ນແຫຼະອາຈານ. ເຊື່ອວ່າຫຼາຍຄົນໄດ້ຍິນອາຈານວ່າແລ້ວກະຄືຊິເຂົ້າໃຈເນາະອາຈານ. ກະ ແມ່ນ ກະຢ່າຜິດຫວັງ ເພາະວ່າຄົນທີ່ຜິດຫວັງອີ່ຫຼີແລ້ວ ຄືພວກເຮົາທີ່ໃນການເຮັດພາລະກິດຢາກຈະໃຫ້ມັນສັກເຊັສເນາະ ໃຫ້ມັນຮຽບຮ້ອຍທີ່ສຸດ ແລ້ວກະ ບອກເລີຍເຂົາເຈົ້າຕິດຕາມຂ່າວເນາະພີ່ນ້ອງເນາະ ຄົນລາວທັງປະເທດ ເພາະວ່າໜ່ວຍກູ້ໄພໄທເປັນຄວາມຫວັງດຽວຂອງຄົນລາວທັງປະເທດເລີຍກໍວ່າໄດ້ເນາະ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ້າ. ມື້ນີ້ມາພົບກັບຊ່ອງສາວຫຼ້າ Channel ອີກແລ້ວເດີ. ມາພົບມາພໍ້ກັບສາວຫຼ້າຢູ່ເຮືອນເດີພີ່ນ້ອງ. ສະບາຍດີຕອນບ່າຍ 2 ກວ່າໆເນາະພີ່ນ້ອງ. ມື້ນີ້ສາວຫຼ້າກະຊິມາເວົ້າເຖິງການກັບມາຂອງໜ່ວຍກູ້ໄພໄທ ຢູ່ທີ່ເມືອງລ່ອງແຈ້ງ ແຂວງໄຊສົມບູນເນາະ ຢູ່ທີ່ໜ້າຖ້ຳ ເຈັດຄົນລາວທີ່ຕິດຢູ່ເນາະພີ່ນ້ອງ. ນະຕອນນີ້ກໍຊ່ອຍອອກມາໄດ້ແລ້ວຫ້າຄົນເນາະ ຍັງເຫຼືອອີກສອງຄົນເນາະພີ່ນ້ອງ. ກໍບໍ່ຮູ້ຊະຕາກຳຂອງຄົນທັງສອງວ່າ ນະຕອນນີ້ເປັນຈັ່ງໃດແດ່ແລ້ວເນາະ ເພາະວ່າເປັນເວລາເນີນນານແລ້ວເດ້ ຄິດວ່າ 20 ມື້ໄດ້ລະມັ້ງພີ່ນ້ອງ ທີ່ຕິດຢູ່ໃນຖ້ຳເນາະ. ໃຊ້ຄຳວ່າລໍປາຕິຫານນີ້ກະ ປາຕິຫານກະເລີ່ມແບບດັບລົງໄປເລື້ອຍໆເນາະພີ່ນ້ອງ. ຫຼັງຈາກທີ່ໜ່ວຍກູ້ໄພໄທເພິ່ນຖອນຕົວກັບໄປປະເທດເນາະພີ່ນ້ອງ ການຊ່ອຍເຫຼືອກະໃຊ້ຄຳວ່າຍຸຕິລົງເນາະພີ່ນ້ອງເນາະ ກະຄືບໍ່ມີການເຄື່ອນໄຫວອີກເລີຍເນາະພີ່ນ້ອງ. ຜ່ານໄປປະມານ 7 ມື້ໄດ້ເນາະພີ່ນ້ອງ ທີ່ທາງໜ່ວຍກູ້ໄພເພິ່ນຖອນຕົວຫັ້ນນະ. ທາງໜ່ວຍກູ້ໄພເພິ່ນກໍບໍ່ນິ່ງນອນໃຈດອກພີ່ນ້ອງ ເພິ່ນກໍຕິດຕາມສະຖານະການຫັ້ນແຫຼະພີ່ນ້ອງ ຈົນມື້ໜຶ່ງເພິ່ນກໍທົນບໍ່ໄຫວເນາະ ເພິ່ນກໍໄດ້ກັບມາທີ່ເມືອງລ່ອງແຈ້ງຄືເກົ່ານະພີ່ນ້ອງ. ຫວັງວ່າຊິມາຊ່ອຍເຫຼືອອີກສອງຄົນອອກຈາກຖ້ຳເນາະພີ່ນ້ອງ. ບັດສຸດທ້າຍແລ້ວກໍມາເບິ່ງສະຖານະການຈິງເນາະພີ່ນ້ອງ ກໍບໍ່ສາມາດຊິຊ່ອຍເຫຼືອໄດ້ເນາະ. ບອກເລີຍວ່າເປັນອັນທີ່ວ່າລຳບາກ ໃນການເຂົ້າໄປຊ່ອຍເຫຼືອເນາະ. ສະພາບແວດລ້ອມຕ່າງໆກະຍັງບໍ່ເອື້ອອຳນວຍແກ່ກັບການເຂົ້າຖ້ຳເນາະພີ່ນ້ອງເນາະ. ສາວຫຼ້າກະເຫັນໂພສຈາກອາຈານເກັ່ງເນາະພີ່ນ້ອງ ເພິ່ນກະໄດ້ໂພສລົງເນາະພີ່ນ້ອງ. ສາວຫຼ້າກະຕິດຕາມຂ່າວເລື່ອງນີ້ຕະຫຼອດນັ້ນແຫຼະ ເພາະວ່າເປັນຂ່າວທີ່ໂດ່ງດັງນະພີ່ນ້ອງ ຄົນທົ່ວປະເທດໃຫ້ຄວາມສົນໃຈເນາະ ກ່ຽວກັບຂ່າວນີ້ ແຮ່ງອັນຮູ້ການເຄື່ອນໄຫວຂອງໜ່ວຍກູ້ໄພໄທຫັ້ນນະ. ບອກເລີຍເຂົາເຈົ້າຕິດຕາມຂ່າວເນາະພີ່ນ້ອງເນາະ ຄົນລາວທັງປະເທດ ເພາະວ່າໜ່ວຍກູ້ໄພໄທເປັນຄວາມຫວັງດຽວຂອງຄົນລາວທັງປະເທດເລີຍກໍວ່າໄດ້ເນາະ. ພໍຮູ້ວ່າທາງໜ່ວຍກູ້ໄພໄທເພິ່ນໄດ້ກັບມາທີ່ເມືອງລ່ອງແຈ້ງອີກຄັ້ງໜຶ່ງ ຄົນລາວທັງປະເທດກະມີຄວາມຫວັງເນາະພີ່ນ້ອງ. ໂອເຄພີ່ນ້ອງ ດຽວເຮົາໄປອ່ານໂພສຂອງອາຈານຕິງຫຼີກັນເນາະພີ່ນ້ອງ ວ່າເພິ່ນໂພສວ່າຈັ່ງໃດ ເພິ່ນຊີ້ແຈງວ່າຈັ່ງໃດ ການກັບມາຂອງເພິ່ນຄັ້ງນີ້ຫະ ເປັນແບບໃດເນາະພີ່ນ້ອງ. ດຽວເຮົາໄປເບິ່ງກັນເນາະພີ່ນ້ອງເນາະ ວ່າຊິເປັນຈັ່ງໃດເນາະ. ໄປ ດຽວເຮົາໄປອ່ານໂພສກັນກ່ອນເນາະ. ຫຼັງຈາກອ່ານໂພສກັນແລ້ວ ດຽວເຮົາໄປຟັງບົດສຳພາດ ບົດຊີ້ແຈງຈາກອາຈານຕິງຫຼີກັນ ວ່າເພິ່ນຊິເວົ້າຈັ່ງໃດເນາະພີ່ນ້ອງ. ເພິ່ນບອກວ່າ ວັນນີ້ເປັນເວລາ 7 ວັນ ຫຼັງຈາກທີ່ມີການຍຸຕິການຄົ້ນຫາ ແລະ ຊ່ວຍເຫຼືອຜູ້ປະສົບໄພຕິດຖ້ຳ ນະ ແຂວງໄຊສົມບູນ ສປປ ລາວ ເພື່ອໃຫ້ເປັນໄປຕາມແນວທາງການປະຕິບັດງານ ແລະ ການປະເມີນສະຖານະການຖ້ຳ ສະມາຄົມສາຍທານໄດ້ສົ່ງທີມງານເຂົ້າພື້ນທີ່ ຮ່ວມກັບອາຈານຕິງລີ ເພື່ອຕວດສອບສະພາບພື້ນທີ່, ປະເມີນປັດໄຈຄວາມສ່ຽງ ແລະ ພິຈາລະນາຄວາມເປັນໄປໄດ້ ຫາກຈຳເປັນຕ້ອງກັບມາເປີດປະຕິບັດການອີກຄັ້ງ. ແມ້ຈະຍັງຄົງມີຄວາມຫວັງ ແລະ ຄວາມຄາດຫວັງຕໍ່ປາຕິຫານ, ແຕ່ຈາກການປະເມີນລ່າສຸດພົບວ່າ ສະພາບພື້ນທີ່ຍັງຄົງມີຄວາມຊັບຊ້ອນ ແລະ ຍາກລຳບາກມາກຂຶ້ນກວ່າຊ່ວງທີ່ປະຕິບັດງານທີ່ຜ່ານມາ, ທັງໃນດ້ານສະພາບພູມິປະເທດ, ການເຂົ້າເຖິງ ແລະ ຄວາມປອດໄພຂອງເຈົ້າໜ້າທີ່ ເພິ່ນວ່າ. ຢ່າງໃດກໍຕາມ, ທີມງານຈະຍັງຄົງຫາລືຮ່ວມກັບທຸກພາກສ່ວນຢ່າງຮອບຄອບໃນຄ່ຳຄືນນີ້ ເພື່ອພິຈາລະນາແນວທາງທີ່ເໝາະສົມທີ່ສຸດຕໍ່ໄປ. ສິ່ງທີ່ຍັງຄົງບາດລຶກຫົວໃຈຂອງທີມກູ້ໄພຂອງພວກເຮົາທຸກຄົນຄື ພາບຂອງຊາຍຊະລາຄົນໜຶ່ງທີ່ຍັງຄົງເຝົ້າມອງປາກຖ້ຳດ້ວຍຄວາມຫວັງ ແມ້ເວລາຈະຜ່ານໄປແລ້ວຫຼາຍວັນກໍຕາມ. ບາງຄັ້ງກິດກູ້ໄພໄມ່ໄດ້ເປັນພຽງການຄົ້ນຫາຜູ້ສູນຫາຍ, ແຕ່ຍັງເປັນການແບກຄວາມຫວັງຂອງຄອບຄົວ ແລະ ຄົນທີ່ລໍຄອຍຢູ່ເບື້ອງຫຼັງ. ເຮົາຈະຍັງຄົງທຳໜ້າທີ່ຂອງເຮົາຢູ່ຢ່າງດີທີ່ສຸດ ພາຍໃຕ້ຂໍ້ມູນຂໍ້ເທັດຈິງ ແລະ ຄວາມປອດໄພຂອງທຸກຝ່າຍ ເພິ່ນວ່າ. ນີ້ອັນຄືເພິ່ນກະໂພສຊີ້ແຈງຫັ້ນນະພີ່ນ້ອງ ກ່ຽວກັບສະຖານະການ ນະຕອນນີ້ເປັນໄປຈັ່ງໃດເນາະພີ່ນ້ອງ. ດຽວເຮົາໄປຟັງບົດສຳພາດຂອງອາຈານຕິງຫຼີກັນເນາະ ວ່າເພິ່ນຊິເວົ້າແນວໃດກ່ຽວກັບເຫດການນີ້ຫັ້ນນະ ວ່າຊິສາມາດຊ່ອຍໄດ້ບໍ່ ຫຼືວ່າບໍ່ສາມາດຊ່ອຍໄດ້ເນາະພີ່ນ້ອງເນາະ. ໄປ ດຽວເຮົາໄປເບິ່ງຄລິບກັນກ່ອນເລີຍ. ສະບາຍດີເນາະອາຈານ. ສະບາຍດີເຈົ້າ. ພໍດີມື້ນີ້ກະມີຄຳຖາມເນາະອາຈານເນາະ ມີຄຳຖາມ ເຊື່ອວ່າຫຼາຍຄົນກະຢາກຮູ້ຄຳຕອບຄືກັນ. ຫຼັກໆເລີຍກະຄືເນາະ ໜຶ່ງ ອາຈານມາແບບບໍ່ໄດ້ນັດໝາຍ, ສອງ ປາຍທາງຂອງເຮົາກະຄືມາລ່ອງແຈ້ງ. ສະແດງວ່າເຮົາມາຫຍັງ ມາລ່ອງແຈ້ງນີ້. ແລ້ວບັດນີ້ການທີ່ມານີ້ຄິດວ່າມາງຽບແລ້ວ ແຕ່ຫຼາຍຄົນກະອາດຈະຢາກຮູ້ຄຳຕອບວ່າ ອາຈານຕ້ອງມີອີ່ຫຍັງແນ່ໆ ເອັຟຊີແນ່ ພາບຫຼຸດແນ່. ນັ້ນແຫຼະເນາະ ຕອນນີ້ຢູ່ໜ້າດ້ານ. ນັ້ນແຫຼະ ກະເລີຍວ່າ ປິດຕາແລ້ວ ຢາກຮູ້ເຫດຜົນເນາະ ຫຼາຍຄົນກະຢາກຮູ້. ຊ່ວຍອາຈານແນະນຳຕອບເບິ່ງດູວ່າມັນເປັນຈັ່ງໃດອາຈານ ສຳລັບໃນການມາຄັ້ງນີ້. ເອົາເນາະ ກະສະບາຍດີທຸກຄົນ. ກະຢ່າງທີ່ຮູ້ໆກັນວ່າໃນກະແສຄວາມນິຍົມໃນຕອນນີ້ ຫຼາຍຄົນກະຕິດຕາມພາລະກິດ ເພາະວ່າກະດ້ວຍຄວາມເປັນຫ່ວງທັງສອງຄົນທີ່ຕິດຢູ່ໃນຖ້ຳ ວ່າພວກເຮົາເນີ້ຍຈະສາມາດສານຕໍ່ ສືບຕໍ່ພາລະກິດໄດ້ສ່ຳໃດ ແມ່ນບໍ່? ກະເລີຍກັບໄປບ້ານນີ້ກະຍັງເປັນຫ່ວງຢູ່ ແລ້ວກະຄຸຍກັບທີມຢູ່ຕະຫຼອດ ຢາກຫາວິທີຊ່ອຍເຫຼືອໃຫ້ໄດ້ໄວທີ່ສຸດ ກະເລີຍເລືອກທີ່ຈະມາແບບງຽບໆ ເດີນທາງມາເນີ້ຍ ມາເບິ່ງພື້ນທີ່ວ່ານັ້ນຕໍ່ໄປ ມາປະເມີນເບິ່ງສະຖານະການ ວ່າສະຖານະການເໝາະລະຍັງທີ່ຈະເປີດພາລະກິດຕໍ່. ຖ້າເກີດວ່າເໝາະ ກະຈະໄດ້ສານຕໍ່ໃນເລື່ອງຂອງເອີ້ນທີມເຂົ້າມານະຮະ. ແຕ່ວ່າພໍມາເບິ່ງແລ້ວນີ້ກະຕ້ອງບອກວ່າ ຂໍ້ຈຳກັດໃນການເຮັດວຽກເຮັດພາລະກິດນີ້ ມັນຍັງຢູ່ໃນຂອບເຂດຂອງຄວາມອັນຕະລາຍຢູ່ ທັງມໍລະສຸມ ທັງນ້ຳທີ່ມາເຕີມຫຼາຍກວ່າເກົ່າພ້ອມ ຫຼາຍກວ່າເກົ່າ. ແລ້ວມານີ້ກະມາຕົງຈັງຫວະບຸນບັ້ງໄຟນະ ມາຕົງຈັງຫວະບຸນບັ້ງໄຟ ກະເລີຍໄດ້ໄປພົບທ່ານເຈົ້າເມືອງນຳຢູ່ໃນງານບຸນບັ້ງໄຟ ກະປຶກສາກັນນະວ່າເຮົາຊິເຮັດຈັ່ງໃດນະ ພໍຈະມີແນວທາງເປີດພາລະກິດໄດ້ບໍ່? ແຕ່ມະຕິສ່ວນລວມພິຈາລະນາແລ້ວວ່ານີ້ ມັນຍັງສ່ຽງ ສ່ຽງຫຼາຍເລີຍລະນະ ແລ້ວກະໄທມລາຍນີ້ຍັງບໍ່ທັນຄວນເປີດພາລະກິດ ກະຍັງບໍ່ສາມາດເຮັດຫຍັງໄດ້. ເຫດຜົນທີ່ມາງຽບ ກະບໍ່ແມ່ນວ່າຕາມທີ່ຫຼາຍໆເພຈ ຫຼາຍໆຂ່າວໄປໂຈມຕີພາກລັດທາງການ ຫຼືແຜນພາລະກິດລັບອີ່ຫຍັງ ບໍ່ແມ່ນນະຄັບ. ແຄ່ເຮົາບໍ່ຢາກໃຫ້ເປັນຂ່າວ ເພາະວ່າທຸກຄົນເນີ້ຍມີຄວາມຄາດຫວັງ. ແມ່ນໆ. ທຸກຄົນມີຄວາມຄາດຫວັງ ຄາດຫວັງວ່າພວກເຮົາຈະຕ້ອງເຮັດພາລະກິດໃຫ້ຈົບ ແຕ່ເຮົາແຄ່ມອງເລື່ອງຂອງຂີດຈຳກັດບາງຢ່າງ ຄວາມເປັນຫົວໜ້າທີມເນີ້ຍກະແບກຮັບຄວາມຫວັງ ແບກຮັບຄວາມກົດດັນ ແບກຮັບອີ່ຫຍັງຫຼາຍຕໍ່ຫຼາຍຢ່າງ. ເຮົາກະເລີຍວ່າຢາກເຮັດອີ່ຫຍັງທີ່ມັນແບບໃຫ້ມັນສຳເລັດຜົນ ແລ້ວກະເຮັດແບບງຽບໆນະ ຖ້າໄດ້ເຮັດນະ ໝາຍເຖິງຖ້າໄດ້ເຮັດ ມັນກະໜ້າຈະເປັນພາບລັກທີ່ດີກວ່ານະຄັບ. ໂດຍທັງນີ້ທັງນັ້ນເນີ້ຍ ເຮົາກະຍຶດຫຼັກຄວາມປອດໄພເປັນຫຼັກນະ ປະມານນີ້. ແຕ່ເໜືອສິ່ງອື່ນໃດ ພວກເຮົາເນີ້ຍ ຄວາມຄາດຫວັງ ແລ້ວກະຄວາມສຳເລັດໃນພາລະກິດງານເນີ້ຍ ພວກເຮົາກະຍັງມຸ່ງເປົ້າຢູ່ ຕັ້ງເປົ້າໝາຍຢູ່ທີ່ຈະເຮັດ. ແຕ່ທັງນີ້ທັງນັ້ນຄືມະຕິຈາກສ່ວນລວມພິຈາລະນາແລ້ວວ່າມັນບໍ່ປອດໄພ ແລ້ວກໍບໍ່ເໝາະຄວນທີ່ຈະເຮັດໃນຊ່ວງມໍລະສຸມນີ້ ຕາມທີ່ໄດ້ບອກຕັ້ງແຕ່ຕົ້ນນັ້ນລະນະ. ກະຢ່າຜິດຫວັງ ເພາະວ່າຄົນທີ່ຜິດຫວັງອີ່ຫຼີແລ້ວ ຄືພວກເຮົາທີ່ໃນການເຮັດພາລະກິດ ຢາກຈະໃຫ້ມັນສັກເຊັສເນາະ ໃຫ້ມັນລຽບຮ້ອຍທີ່ສຸດ ແລ້ວກະສຳເລັດຜົນທີ່ສຸດ ແຕ່ມັນກະໄປຕໍ່ບໍ່ໄດ້ເລື່ອງຂອງສະພາບການນັ້ນລະ. ກະຕ້ອງເບິ່ງຈາກໝ່ອງຫັ້ນ ເພາະວ່າເພິ່ນກະຕ້ອງພິຈາລະນາຕາມຄວາມປອດໄພ ຄວາມເໝາະສົມ ແມ່ນໆ ຂອງພາລະກິດເນາະ. ແມ່ນ ກະຊິປະມານນັ້ນແຫຼະອາຈານ. ໂດຍ ກະຂອບໃຈອາຈານເນາະ. ເດ້ ສະບາຍດີ ສະບາຍດີ. ໄປ ໄປ. ນີ້ແຫຼະພີ່ນ້ອງ ທາງອາຈານຈິງຫຼີເພິ່ນກໍອອກມາຊີ້ແຈງແລ້ວເນາະ ເພິ່ນບອກວ່າມາຄັ້ງນີ້ກໍມາຕິດຕາມສະຖານະການນັ້ນແຫຼະວ່າ ເຮົາສາມາດຊິເຮັດຫຍັງໄດ້ບໍ່ ເຮົາສາມາດຊິປະຕິບັດງານຕໍ່ໄດ້ບໍ່ເນາະພີ່ນ້ອງ. ແຕ່ສຸດທ້າຍແລ້ວກໍຄືວ່າແຫຼະພີ່ນ້ອງ ເຮົາບໍ່ສາມາດຊິເອົາຊະນະທຳມະຊາດໄດ້ເນາະ. ໃນເມື່ອຝົນຍັງຕົກຢູ່ ນ້ຳໃນຖ້ຳຍັງມີຢູ່ ອຸປະສັກມັນກໍຕ້ອງມີຢູ່ແລ້ວເນາະພີ່ນ້ອງ. ກະເພິ່ນກໍຝາກໃຫ້ປະຊາຊົນເສບຂ່າວແບບມີສະຕິເນາະພີ່ນ້ອງ. ເພິ່ນບອກວ່າຄົນທີ່ຜິດຫວັງທີ່ສຸດກໍຄືໜ່ວຍກູ້ໄພ ເພາະວ່າຄຳວ່າໜ່ວຍກູ້ໄພຄືຄົນທີ່ຊ່ວຍເຫຼືອຜູ້ປະສົບໄພເນາະພີ່ນ້ອງ. ເປົ້າໝາຍຫຼັກຂອງໜ່ວຍກູ້ໄພກໍຄືຊ່ວຍເຫຼືອຜູ້ປະສົບໄພໃຫ້ປອດໄພ ແຕ່ ນະ ຕົງນີ້ ເຫດການນີ້ຍັງບໍ່ທັນໄດ້ຊ່ວຍເຫຼືອໄດ້ອີກສອງຄົນຫັ້ນນະພີ່ນ້ອງ. ແຕ່ກະເພິ່ນກະທ່ຽວມາຈອບເບິ່ງຕະຫຼອດຢູ່ ມາຈອບມາສ່ອງເບິ່ງ ຖ້າຫາກວ່າສະຖານະການສະພາບອາກາດປົກກະຕິ ເພິ່ນກະຊິປະຕິບັດງານຊ່ວຍເຫຼືອເນາະພີ່ນ້ອງ. ແຕ່ເຮົາກໍຕ້ອງທຳໃຈເນາະວ່າ ມັນຄືຊິອອກມາແບບທີ່ເຮົາຄິດບໍ່ໄດ້ແລ້ວ ເພາະມັນກະລ່ວງເລີຍມາດົນແລ້ວເນາະພີ່ນ້ອງ. ເຮົາກໍຕ້ອງທຳໃຈເນາະພີ່ນ້ອງເນາະ. ແຕ່ກໍຍັງຫວັງປາຕິຫານຫັ້ນແຫຼະພີ່ນ້ອງ ຂໍໃຫ້ປາຕິຫານມີຈິງເນາະພີ່ນ້ອງ. ຂໍໃຫ້ທັງສອງຄອບຄົວສູ້ໆເດີເນາະ. ແລ້ວກໍທາງອາຈານຕິງລີເພິ່ນກໍມາປະສົບບຸນບັ້ງໄຟເນາະພີ່ນ້ອງ ເພິ່ນກໍໄດ້ໄປຫຼິ້ນບຸນບັ້ງໄຟຢູ່ປະເທດລາວເນາະ. ບອກເລີຍວ່າ FC ເຂົ້າໄປຖ່າຍຮູບຫຼາຍແຮງເນາະພີ່ນ້ອງ. ສະຫຼາກໍເຫັນແຕ່ລະຄົນກໍເຂົ້າໄປຖ່າຍຮູບກັບອາຈານຕິງລີນີ້ຫຼາຍເນາະພີ່ນ້ອງເນາະ. ບອກເລີຍວ່າຄວາມສຳພັນໄທລາວແຮງແໜ້ນແຟ້ນຂຶ້ນກວ່າເກົ່າເນາະພີ່ນ້ອງ. ໄທລາວຮັກກັນ ຄົນລາວຮັກຄົນໄທ ຄົນໄທຮັກຄົນລາວເນາະພີ່ນ້ອງເນາະ. ສະຫຼາຢາກເຫັນຄວາມສຳພັນດີໆແບບນີ້ລະຫວ່າງລາວກັບໄທ ເປັນແບບນີ້ຕະຫຼອດໄປເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສະຫຼາກໍຊິຂໍຈົບຄລິບສ່ຳນີ້ກ່ອນເດີ. ຂໍໃຫ້ພີ່ນ້ອງທຸກຄົນກົດໄລ ກົດແຊ ກົດຕິດຕາມໃຫ້ສະຫຼານີ້ເດີ. ສະບາຍດີ ສະຫວັດດີຄ່ະ.